ክርን ሰእዮብ። እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ እብ ሳትላይት እብ ናይልሳት እብ 11679 ሜጋሄርዝ ፓራላይዜሽን ቨርቲካል እስክ ኤረትርያ እት ሳምን ሐቴ ዓምል ጅምዓት እብ ተውቂት ኤረትርያ ምን ሳዐት 1 እዝህር እስክ ሳዐት 3 እንዴ ትቀደመት፣ እት ነፍሰ ለምሴት ምን ሳዐት 7 እስክ ሳዐት 9 ትትደገም። ምን ሳዐት 1 ናይ ላሊ እስክ ሳዐት 3 ጽብሕ ምድር ለትሰለስ እት ገብእ፣ እብ መዓወነት ሬድዮ አሰና ልትቀደም ለህላ በርናምጅ ቱ። እት ኩለ እዲነ ለህለው ኤረትርይን ህዬ፣ እብ ሸበከት ኢንተርኔት እግል ልታብዖ ለቀድሮ ሑር ራድዮ ቱ። መርሐባ ብኩም ሓይሳም መተንስየት ክርን ሰእዮብ። ዮም 10 ማዮ ሰነት 2019 ቱ። እትሊ ናይ ዮም በርናምጅና ሰለስ መውዱዕ እንዴ ጸበጥና ማጽአምኩም ህሌና። ሰልፍ ለትሰምዕዋ ዘዐት ሰእዮብ እግል ትግበእ ቱ። ቀዋኒን ሰመ ወአርድ፣ ዕቃል ወድ ሚን አድም ቱ እት ሐንቴ ለትብል አርእስ ለዳሌት ተ። ካልኣይ መውዱዕነ፣ ለምስል እስታዝ መሐሙድ አድም፣ ረኢስ ልጅነት ተንፊዝየት ራቢጠት አብናእ ሙንከፈዳት ኤረትርያ ለገብአት መቃበላት፣ ሳልሳይ ወናይ ደንጎበ ክፋል። ሳልሳይ መውዱዕነ፣ ምስል ሻዕር አደም ዐብደልረሕማን ለገብአት መቃበለት አወላይ ክፋል እግል ንቀድም እግልኩም ቱ። ምስል መዋዲዕነ ለገይስ ለትፈናተ ሐልየት እግል ለህሌ እግልና ቱ። መታብዐትኩም ወመሻረከትኩም እንስኤ። አዜ እብ ዘዐት ሰእዮብ እግል ነአንብት። ቀዋኒን ሰመ ወአርድ ቀይድ ወድ ሚን አደም ቱ። ሙጅተመዕና ምን ገበይ ሰኔት እንዴ ሻክፋ፣ ገበይ በደ ለጸብጠ አክሕመ እግል ትብዴ ምን ተሐዜ ደነብር ትወዴ። እምበል እሊመ፣ ለብአስ እተ እንሰ ኢኮተ ዕቅልት እንዴ ልብሎ መስሎ። ለምህም፣ መዳጋን አባይ ወአሰሶት ሕኩመት ሌጠ እንዴ ኢገብእ፣ ለሕኩመት ቀይድ ሀለ እለ። መክመ አቅሕመ ለዶለ በዳህ ደነብር ትወዴ፣ ደነብር ናይ በዳ ዋድየት ህሌት። ኩሉ ወድ ሚን አደም ዲብ እለ እድንያ ለዐለ ወለሀላ፣ በዐል ቅወት ወደቅብ ድዒፍ እግል ኢልዝለም፣ ክም ቀይድ ለለአነብሩ እብ ቀዋኒን አርድ ወሰመ በህለት እበ ኖስ ለአተፈቀ እቱ እሙር ወሳብት ቀዋኒን ወዐቂደቱ እንዴ ትቀያደ ለነብር። እቡ ቱ ህዬ ሸዐብና አስክ ሕክም ሸዕብየት እንዴ መጽአ፣ ቀዋኒን ቤት አብ ዐውል ለሐግል እብ መፋሀመት ነብር ለዐለ። ሸዐብ ሐተ መንጠቀት አው ደውለት፣ ሰልፍ ኖስ ኖሱ እት ጅዋሁ እብ ሰላም ወመስኩበት፣ እብ ፍቲ ወምስንዮት አድሕድ ወመሳዋት እግል ልንበር፣ ወምስል ግዋሬሁ እብ ሕሽመት ወውፋቅ እግል ልዒሽ ቀጥፈት ለከሬ እቱ፣ ምን ቀደም እንዴ ገብአ ለመርሑ ሜርሓይ ለአትሐዝዩ። ክም ሹም፣ ረኢስ ወማልክ እንዴ ገብአ፣ እት ክርሲ ለልትገሴ ወለዋጅህ በሸር ሰበት ገብአ፣ እብ መግሀፍ ማል አው ሺመት፣ እብ ፈናታይ ወፍትኖስ ምን ገበዩ እግል ኢልሽከፍ፣ ከደውለት ወዐዱ እግል ኢለአብዴ ቀይድ ለአትሐዝዩ። ቀይድ ወድ አዳም ወካሰተን ሜርሓይ ደውለት እትሊ ዘበን እሊ ደስቱር ቱ። ደውለት እምበል ደስቱር፣ ክመ ገመል ለቀይድ አለቡ አውመ ክመ ሀማውል እት ከደን ጥልቅት ወትበዴ ቱ። እግል ኖሰ ክም ደውለት ሀለዮተ ለእፈሪህ ወለመጽአየ ህዬ ውሒዝ ገልዩ ክም ክራይ ትትቀዌ። ኤረትርያ ክም ክለን ድወል እዲነ ሐቆ ሕርየት ታምም ደስቱር እንዴ ከትበት እቡ ለትትመረሕ ሕኩመት እግል ተዐሌ እላ ለእስትህል ምንመ ዐላ፣ ሰበብ ጀብህት ሸዕብየት ላመ ሸዐብና ልትመረሕ እቡ ለዐላ ቀዋኒን ቤት አብ ክምሰል ልትሸለል ገብአ። ሐቆ ሰብዕ ሰነት ህዬ ደስቱር ዳላ ትበሀላ። ተአኸረ እንድኢኮን አሰናይና ትበሀላ። ሐቆ ብሸራት መትከታቡ ህዬ እንዴ ኢልትወለድ ሸፍዓ። ሕኩመት አነ ለትብል፣ እምበል ደስቱር ሐቆ መርሐት፣ በደ መዋጥኒን ወወጠን ሸክ ክምሰል አለቡ፣ ኤረትርያና መሰል ካፍየት ተ። ምን መዓወነት እዲነ ለሬመ መአሰሳት ሕኩመት፣ ክም ምራዶም ለልአስሮ ወለልዐዘቦ መስኡሊን ዐሳክር፣ እብ ኦሮት ነፈር ለትትመረሕ ሕኩመት ሽልት፣ ከዚነት ወጠን ወርዝቅ ጠቢዐት ክም ምራዶም ለልተልሀው ቡ መስኡሊን እቅትሳድ፣ ወሽፍሮም እንዴ መረአቶም፣ አስክ ልጁእ ለለውሕዞ ሸባባት እሊ ኩሉ ነሳይብ እብ ኢረኪብ ደስቱር ቱ ለትበጽሐ። እግል ወድ አዳም ረቢ ለከረመዩ ኢኮን፣ እግል ብዕድ መክሉቅ ለኢትተምነዩ ስጅን፣ ሕፈር ወዝንዛናት ፍገሪት ኢሀለዮት ደስቱር ቱ። እሊ ህዬ ምን ሕክም ዎሮት ሕዝብ እት እዴ ዎሮት ዲክታቶር ጌምያዩ ሼጣን አብጽሔና። እት እዴላ ህግየ ሸዐብ እግል ልስመዕ ለኢቀድር፣ እብ ቅበ ወፎጀጀት ምን አክልየ ለልብል፣ ደውለት እብ ተማመ ክም ምራዱ ለልተልሄ እባ ጃኢር ወአጥቃም ለህሌና፣ ሰበብላ ቀደም ተውሊደቱ ለሸፍዐ ደስቱር ቱ። ደስቱር እግል ዛልም ወዝሉም እብ ሐቅ ለልሐክም ቃኑን ቱ ለልሐፍዝ እንዲኢኮን፣ ጸገት ሐቴ ጀሀት ለልዓክክ ኢኮን። ደስቱር ደውለት ምን አያ ትበገሰት ወእስክ አያ ትገይስ ህሌት፣ አክል ሕድ ለለርኤ መርበይ ምስተቅበል ቱ። እግል መሰል፣ እትለን ለሐልፈየ አምዔላት፣ እተ ደውለት ፋሽለት እንዴ ትበህለት፣ ክም መሰል እኪት ትትሀደግ ለዐለት ሶማል ለጀሬት ሓለት ንርኤ። አንፋር በርለማን ደውለት ሶማል፣ እግል ርኢስ መሐመድ ዐብድላይ ፈርማጆ፣ ምስል ርኢስ ኢሰያስ አፈወርቂ ወርኢስ ውዘራእ ኢትዮጵያ አብይ አሕመድ ለወዴከ እትፋቅያት ሰበት ሚ ቱ? እብ ዋድሕ እግል ሸዐብ ሐብር። ኢገብአት ምን ገብእ፣ ምነ እግል ንትመረሕ እቡ ለአፍገርናሁ ደስቱር ሸክፍ ሰበት ህሌከ፣ ስልጣትከ ሕደግ እንዴ ቤለው ሳዳም እተ ዐለው። ለምን ሰነት 1991 እብ ሐርብ አድሕድ ልበ ባዲ እተ ለዐለ ሶማል፣ እብ ስሜት ሸዐብ ለልትሰአሎ ወለልትሓሰቦ ለቀድሮ አንፋር በርለማን ወዕቆት እንዴ ገብአ ለለአሰብተ ደስቱር ሰበት በ፣ እለ ለአትማስለነ እንዴ ትበሀላ ለለአተምኔ ቱ። እሊ ቀይድ ወሕሳል ሕኩመት ወከሌብ ደውለት ቱ እት ኤረትርያ እንዴ ኢልትወለድ ሸፍዐ ለትበሀላ። እብ ዐድል እግል ኢልሐከም ወለ ወደዩ ጀራይም እቡ እግል ኢልትሓሰብ ደስቱር ኢለትሐዜ። ደስቱር አምበል ወረቀት ቱ መነፌዕ ዶል ልብል፣ እግል ፈውደት ወጀራይም ክምቱ ሸክ አለቡ። ክመ አቅሕመ እግል ትብዴ ምን ተሐዜ ደነብር ትወዴ ልትበሀላ፣ ሕኩመትመ እግል ትብዴ ወትአብዴ ዶል ተሐዜ ምን ደስቱር ሰኬ። ሰከይ ምን ደስቱር እግል ዘማቴ ወሰከይ ምን ደስቱር እግል ጥልም ወዐዛብ ሸዐብ። ሓይሳም መተንስየትና፣ ቀዋኒን ሰመ ወእርድ ቀይድ ወድ ሚን አደም ቱ ተሐንቴ ለትብል አርእስ ዱሊት ለዐለት እዛዐት ክርን ሰእዮብ ተ ለእላ ሰምዕ ጸንሐኩም። አፎ፣ አፎ፣ አፎ ትክና ምን ሕድርምና። ምዶል፣ ምዶል፣ ምዶል ትገብእ እንካይድ አፍያትና። ሐቆ መሪር ግድላ አማት ግል ትትፈረጅ ትክላ። ሻነት ዕንባባ ሓምል ገሮባ ርሒብ ከሌባ ዶልካ ሽቦባ ጋናይ ተሃባ ሰኒ ዕቆባ ዲብ ሰብአ ብሎሰ ትራያ ምኖታ፣ ትራያ ምኖታ። አያ ህለው ስነኔ መሳኒት ከድራ፣ አያ ህለው ዓይለ ሰንያ ምዋራ፣ አያ ህለው መናቢት ጥላብ ከብተራ፣ አያ ህለው ሰበራ ለጃቆ አክያራ፣ እቴ ካብረራ። አያ ሀላ ገዛሆም ደረሳ ኩርያ፣ አያ ሀላ ሕጅቦም ሰሓቆ ትልህያ፣ አያ ሀላ ድግደጎም ክሰሶ ሶምያ፣ አያ ሀላ ተምሽየት ሸነን ጽርግያ፣ አመካ ወልያ። ሻነት ዕንቦባ ሓምል ገሮባ፣ ርሒብ ከሌባ ዶልካ ሽቦባ፣ ጋናይ ተሆባ ሰኒ ዕቆባ፣ ዲብ ሰብአ ብሎሳ ስራያ ምኖሳ፣ ስራያ ምኖሳ። ኮፎ ሀለ በዐል ወቀይ ሐረስታይ በዐል ተሳይ፣ ኮፎ ሀለ ሸቃላይ ምን ለህበቱ ክራይ፣ ኮፎ ሀለ ለጥጉብ ወመስኪ ሸዕብያይ፣ ኮፎ ሀለ ኖራይ ሕብሩ ለቀጨብላይ ለነጻፍ ውላይ። ኮፎ ሀላ ንገባን አክረ ወሰልፋ፣ ኮፎ ሀላ ሻይብ ዳሩ ለተርፋ፣ ኮፎ ሀላ ሽንጉል አኑየት ለከርፋ፣ ኮፎ ሀላ ንኡሽ ለሰክብ ሕቋ ሰፈይኑ ብቀልፋ። ሻነት ክቡዳ አክያራ እት ከብዳ፣ ዱራ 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 ሞርቶ ሕዱዳ። ዱራ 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 ሞርቶ ሕዱዳ። ካልኣይ መውድዕነ፣ ለምስል እስታዝ መሐሙድ አድም፣ ረኢስ ልጅነት ተንፊዝየት ራቢጠት አብነ መንኸፈዳት ኤረትርያ ለገበት መቃበላት፣ ሳልሳይ ወናይ ደንጎበ ክፋል። ግሩም እስታዝ መሕሙድ፣ እት ደንጎበ ለበክት እግልከ እግል ሀቦቱ ለገበት ርሳለት ትግበእ አው ፊና ቀበት ዐድ ለልትረከበው ዲብ ካርጅ ሸዐብ ኤረትርያ እግል ተሓልፈ ለወቅት እግልከ እግል ሀቦቱ። አይዋ፣ ሹክረን። አወለን፣ دي مناسبة سعيدة عشان نقدر نوصل صوتنا لشعبنا في المنخفضات وشعبنا في إريتريا بشكل عام. أهدافنا نوضح، لأنه كثير من قضايا اللي سمعوها أنتم سروا من حدوتو والحدو ما طبعا ሱረት ሰኔት ኢሸርሕ እግልነ ወሰሩ የኒ ምን ሙነዘማት እግልነ በርዱ እሊ ከማን ተሽዊሽ ከልቅ። ላኪን ምን እነ ዶል ሰምዖ ለሐቂቀት ኖስኩም በጥሮ። ወሓጀት ካልእ እግል ኢበለ ሐዘ ህሌኮ፣ እኑ እሊ ሙጅተማዕ፣ ሙጅተማዕ ሙንከፈዳት፣ ሙጅተማዕ ከቢር ቱ ወሙጅተማዕ ቀዊ ቱ። ወቀደም እዴ አስበተያ ለመስአለት እለ ክመ ዘከርኮ እግልኩም፣ ምን አርበዒናት ለአክር እስትቅላል፣ ያዕኒ ካን ዐንደና መዋቅፍ መሽሁደ። አዴመ ነፍስኩም እባ ኢትይአሶ። እንቱ ሙጅተማዕ ከቢር እንቱ ወታሪክ ብኩም ወከሸዐብ፣ ፈቀጥ ከሸዐብ ሙምክን አሕድ እንደ ጸበጥኩም እሊ ንዛም እሊ እግል ነአውድቁ እንቀድር። ወልመሰል ገሪብ ሱዳን አደ ንርኤ። ሱዳን ርኤኩሙ ዑመር አልበሺር 30 ሰነ ሐክመዮም ብልሐዲድ ወናር፣ ብአሕዛብ እንደ ወዳ፣ እንደ ፈርተከ ፍንጌሆም፣ እሉ ኩሉ ለሐክም ዐለ። አልዮም ለሸዐብ ለሱዳኒ ዐብር ሙነዘማቱ አልመደንየ፣ ያዕኒ እሉ እንደ ወዳ፣ ሐሽድ እንደ ወዳ፣ እንደ ጀመዐ ኩሉ ንሕነ ኸላስ ከፌና፣ ወእሊ ንዛም እሊ እግል እንተሄ ቡ ዶል ቤለው፣ ፊ ነሃየ ለአዳም ልብሎ ዐለው፣ እሎም ሑዳም ምን ሻሬዕ ሀለው፣ ምግሉ ደውቱ። ንዛም በሺር ኩሉ ለአስለሐት ወለደባባት ወለጠያራት ለቡ እግል ለአውድቆቱ። ሐተ ፊ ዳክል ሱዳን ለአዳም ሰሩ ለእምኖም የዐላን ለሸባብ። ላኪን አስተመሩ ወአስተመሩ ወእሊ ፊ ነሃየ ያዕኒ ግድሮ የጅምዑ ሸባብ ከቢር ለሳሀመ ሙነዘማት ሙጅተማዕ መደኒ ተ። ወእላተ አህምየት ሙነዘማት ሙጅተማዕ መደኒ። ሸዐብ ተሐሽድ ወሸዐብ ተወዔ ወእኑ ሕቁቁ ተአምር ወለገበይ ተርእዩ ወባኩት ባቱ። አልዮም ሱዳን ለተቅይር ለሐስል ሀለ እኑ በሺር ጌሰ ዐስከርይን ብጠሪቀ ታንየ እግል ለአልተፍፎ ቶም ሐደው በርዱ ኢነሐዜ ቤለዎም፣ ለአኑ ዋዕያም ቶም ለሐዞ ዐለው። እሊመ አውደቀዉ። አኺረን ዐስከርይን ብወጅህ ጀዲድ መጸው ወቤለዎም፣ ንሕነ ኸላስ እግል ንሰልመኩም ቱ ፊ አቅረብ ወቅት ለሱልጠት፣ እንቱ ነፍስኩም ነዝሞ ወቅያዳትኩም ውደው ወለሸዐብ ኖሱ እሊሁ ለሕከም። ንሕነ እንወድያ። ተሮ መድረሰት ድያእ፣ ሸዐብ አው መጅሙዐት ምን ሸዐብና እሊ ካነት ሐውለ መድረሰ ለንዛም ሀዘዉ፣ ለንዛም ሀዘዉ፣ ባቂ ሽዑብ ወበጥረ ባኮም ሙምክን ለንዛም ወጌሰ ፊ ልወቅት ዳክ። ማ ባልኩም እንቱም ከሙንኸፈዳት፣ ያዕኒ ሙጅተማዕ ዐሪድ ዋሴዕ፣ ወከኤሪትርያ ፊ ሙክተለፍ መዋቅዐ፣ ሐተ በጥረት እንደ በጠርነ፣ እሊ ንዛም እሊ ክፋየ ኢነሐዜከ ምን እንብሉ። ያዕኒ ሙምክን ክመ ሱዳን ወድየ ህለ፣ ከም ቀትል እሉ ወዴ፣ ላኪን ማዳም ንሕና ሙእምኒን ሕና ብአህዳፍና ወሳምዲን ሕና፣ ፊ ነሃየ ማ የግደር ሸዐብ ኩሉ እግል፣ ወፊ ነሃየ ዘይ ማ ሐሰል ፊ ሱዳን፣ ሸዐብ ይንተስር ወእለ እግል ትግባእ እግልነ ወትራፌዕ፣ ወእንቱ ከሙጅተማዕ ሙንኸፈዳት ንዳላትኩም ወሸጃዐትኩም ምርተ ከሙጅተማዕ ወከሸዐብ እድሪ፣ ያዕኒ التف حول كل الكفاح المسلح وقدرنا نحقق الاستقلال أيضا، أروع أمثال التضحيات والبطولة ሀበ። ወአዴመ ጋድር ቱ እሊ ሸዐብ እሊ ለውላዱ ለነአይሽ ለሸባብ ለሀለ ዐሻን የጊፎ ነፍሰ ወቅፈተ ተሐዲ ደ ወልብሎ ክፋየ ንሕነ ክፋየ ዝሉም ወክፋየ እضطهاد፣ ሕኩመት ተሕኩም ብልቃኑን ወብደስቱር ነሐዜ፣ ሕኩመት ሐቅነ ሐቅ ኩሉ ሙከወን ኤሪትሪ ለተዕተርፍ፣ ወሕኩመት እሊ ንሕነ ነግደር ነጅድ ፊሀ ነፍሰነ ኤሪትርያ፣ ንሕነ ነፍስነ እንረክብ እተ ኤሪትርያ፣ ለአርድነ ተሕተረም እተ ኤሪትርያ፣ አርድነ ለኢትነዘዐ እተ ኤሪትርያ፣ እብ ሰላም ለነዓይሽ እተ፣ ወምስል ኩሉ መዋጥን ወምስል ኩሉ ሙከወናት ኦሮ ካይን እት አካነቱ እብ አርዱ ወእብ ሸዐቡ ነፍሱ እግል ልሕከም ቀድር። እንደ ገብአ ኤሪትርያ ምስል ሕድ እግል ልሕከም ቀድር። ወእንሻአላህ አልመስአለ ዲ ሕልም ኢኮን፣ እግል ትትሐቀቅ ቱ። በስ አብሽርኩም እንቱም፣ እደ ሐቴ ገኦ ወለው ሑዳም እንዴ እንቱም አብተዴኩም ምን ገብእ ትበዝሖ፣ ለአኑ الحق لا يعلى عليه። وشكرا። ጀሚል። ኡስታዝ መሐመድ አድም ርኢስ ልጅነት ተንፊዝየት ራብጠት አብናእ ሙንከፈዳት ኤረትርያ፣ ወቅት ከፍዘን ወዴከ ምስልነ፣ ለሐብሬ እግል ተሀበነ ወለተውዴሕ እግል ተሀበነ እብ ድግማን እግል ነሐምደከ እንፈቴ። ሓይሳም መተንስየት ራድዮ ሰእዮብ፣ ሕናመ በርናምጅና እትለ ነአተምም፣ ምሴት በኪተት ወስዒደት አው መዓል በኪት ወስዒድ። ሳልሳይ መውዱዕነ፣ ምስል ሻዕር አደም ዐብደልረሕማን ለገብአት መቃበለት አወላይ ክፋል እግል ንቀድም እግልኩም ቱ። ኬረን ሰእዮብ። አሰላሙ ዐለይኩም፣ ሓይሳም መተንስየት ራድዮ ሰእዮብ፣ ከፎ አስመንኩም? ናይ ዮም ጋሻይ ኡስታዝ ዐብደርሕማን አደም፣ አወል እብ ስሜቱ እግል ለተአምረናቱ፣ ሐቆሃ መራሕል ናይና ሽዕሩ ከፎ ክም መስል ወገሌ ዮመተ ምስሉ እግል ነአምሴቱ። ፈእትለ ህድግ እሊ መርሐበ ብከ ኡስታዝ ዐብደርሕማን አደም። አወል እብ ስሜትካ አወለን ሰላም። ተአምሮም። አይወ። ኡስታዝ ዐብደርሕማን፣ ከድብንሰር ለስሜት ወግልብት ሀይ ዐብደርሕማን ወለ ዐብደርሕማን አደም? ኡስታዝ አደም ጠብዓን ልግባእ ወማ እግል ሸዕባ ለፋር ወዲብ ለትፈናተ መናሰባት ተሰምዕ ጸንሐከ። ለብዳየት ለሽዕርከ ለከፎ አንበትካሀ፣ መዋህብ ቱ እግል ኒበል እንቀድር፣ ማ ወራሰት ቱ፣ ሙምክን ዲብ ዓኢለትኩም፣ ዲብ አቃርብኩም ለወርስከ እብላ ሽወየ ትምትም እግል ተብል እግልና። አይወ፣ አወል ሐምደከ ሐይስሑ ወኩሉ ቲም ዲብ እዛዐት ሰእዮብ ለሸቄ። ፈአነ ሽዕር ከትብ ለከተብክዎ አውመ ሄን ለአስተብዴኮ ዲብ ወቀት፣ ሽወየ ቅድም ለቤለ ወቀት ቱ፣ እብ ዝያደ ላኪን እግል ሽዕር ከምሰል ርሳለት ተጠበጥኮ ዲቡ፣ እትለ ስኒን ለሓር እሊታት ዲቡ ጠቅ አስተቀሬኮ፣ እሊ ክመ ኢቀዌና፣ ኩልነ ሸባብ ክል ወቅት እት መራሕል ለትፈናተ መራሕል ወለትፈናተ መናጥቅ ምን በለድ ምን ገብእ ወለመስሉ፣ እንደ ገይሰ በጠሐነ ክል ወቅት ርሳለትከ እንደ ከተብከ እግል ትረትበ እግል ትግበእ ክም ገብእ፣ እት ነፍስከ እግል ተአስተቅር ሀለ እግልከ አወል ሸይ ባለት። አነ በዲር ከትብ ዐልኮ፣ እንደ ገይስ ወዲብ አካንዬ እስትቅላል ሰበት ገብአ፣ ያኒ፣ አሕተፍዝ እቡ ዐልኮን፣ ላኪን ምን ገጥ ሐር ከምሰልቱ ወያኒ አካን እግል ልውዐል ከምሰል ሀለ እግሉ፣ ያኒ፣ በርናምጅ ወዴኮ ባለት። ግሩም። ለነውዕየት ናይነ ሽዕርከ፣ ገሌሁ ለአዳም እግል ልሽዕር ወለሐሌ፣ ወገሌሁመ እግል ሙጅተመዑ ወእግል ወጠኑ፣ ወገሌሁመ ህዬነ እግል ንዋይ ወእግል እንሰ ወእግል ሐ። እንተ ለነውዕየትከ ከፎ ተ፣ ተወጅህ ለናይለ ሽዕር ለናይከ እግል መን ቱ፣ እግል አይ ጅሃት ቱ እግል ኒበል እንቀድር? አይወ፣ ተወጅህ ናይለ ሽዕር ናየ፣ አውመ ሄነ ሽዕር ከትብ እንደ ህሌኮ አነ ክል ወቅት ምን ወጠን እንበገስ። እስከ ሄነ፣ ወጠን ምስል ሸዐቡ ገቢል እንደ ኢፈናተ፣ እብ ዓም እብ ሕበር ገቢል መርከዛ፣ ዲብ ሐርሱ፣ ዲብ ኩሉ መሳልሑ፣ ዲብ ሕቁቁ፣ ዲብ ዋጅባቱ፣ ዲብ ለቀደመ ወልዲ ሀለ ከምሰል ሀለ እግሉ ከማን፣ ያኒ፣ መኻርጅ እንደ ወዴ ወመርሱም እንደ ሀይብ ንዛም ኸሪጠት እንደ ረሰምኮ ቱ ለአቀድሞ ለከትቡ ክል ወቅት፣ ያኒ፣ ፈሀለ ናይ ሻምላ ናይ ኩሉ እለ። ግሩም፣ እለ ላቱ ፈቲ አነ፣ አወል ለሽዕር እላዲ ሰኒ ተአደምዕ አው ሰኒ ሙምክን እግል ተስመዐነ ዲብ ምግብ። አይወ፣ ናም፣ እብ ቀሲደት እግል ነአስተብዴ፣ እብ አወል ናይ ኤሪትርያ፣ እግል ኤሪትርያ እንዴ ቤልኮ ለከተብክወ፣ መሰለን፣ ሙክተሰረት ቀሲደት ህሌት ማውዝ ትብል ዕንዋን ናያ፣ እበ እግል ነአስተብዴ እንቀድር። አይወ፣ እስከ አስመዕነ ምና። ማውዝ ወለ ኦንላይን ስርቤ እብ ካሬን ወሀጋይን። ማውዝ ወለ ኦንላይን ስርቤ እብ ካሬን ወሀጋይን፣ ኤሪትርያ ዐድናተ ሀብናሀ ውላድ ቀጣይን፣ ነህይበ አዜመ ወንከትብ ዲበ ዶል ነአትዋይን፣ ገለምነ አለቡ ሕላሌ ወልብነ እግላቱ እግል ዲመ ወደማይን። ቅዱረ ለግርመተ ለመት ዕላም ዶል ለቀይም፣ ሶደር ልባሰ ወዐናፊት ወእንሰ ሐማሳት ዲብ ተሐማሕም፣ ዶትርን ለወርአተ ቀበተ ክዱረ ገድከ ትሰብክ ዲበ ወሳግም። ሪም ምድር ከርዔነ እንተ ዲብ ለአጆምም፣ ክም ፈተ ከልቀየ ሞላይ ሐተ ሚቱ ለመቃስም፣ እት አርበዕ ክፍሊ ለሖለ ወጀውሀ ልብል እምኒዐም። አክያረ ምን ኖሰ ሐጋይ ልግበእ ወከረም፣ ጃጃሕ ልብል ማየ ሻካት ልግበእ ንቃዕ ወሽርም፣ ሐረስታይ ለሐርስ ዲበ ወለሀርም፣ ኬወ ልብሉ ማጽእ ሽባኔ እብ ዶል ለደቁበ ከረም፣ ጀውሀ ልብል ብቃላ አዋኑ ዶል ተምም። ሐለዋት ንኡሽ ትክስረ ሐፉለ ረኩብ ወለሸም፣ ፈርሐት ንኡሸ ምን ኖሰ ልምላሕ ዲበ ወለጠዐም፣ ድሌብ ቀጫ አካት ሳርማሪ እግል ሐማይም፣ ጠሮት እግል ገሮብ ስታይ ማይ ሐርብ ጨዓይ ጠሐት ወቀርጠጠም፣ ኩለ ዐለ ጠቢዐ ወግልዬ ዐለ ምስተወ ለዓለም። አስገርገረት ከብጄ ወአቤት ዲብዬ ድራራ፣ ምን ገጨ ኢትበዴ ሸባብ ለብሬን ጥዋራ፣ ዶለ ደብዳብ ለሀምም ወህጁም ኢድ ወደላይ፣ አወው ትብል ለግዕራ፣ ጀላብ ከድረ ሞት ኢትሀመና፣ ወኢሳት ልብ አስረራ፣ ጠገመ ምሕራይ ለእምሩ ሐርብ ትግራይ ለተአርፌናት አስተዕፈራ። ሸባብ ለከፈነ ፍቱል ጀብጀብ ወምልትሕ ልበ መሼደላ፣ ክየድ ወዲ እሉፍ ምን ዐየሽ ወድባጥ ልበ ድመራ፣ ኤሪትርያ ዐድና ተ ወዓሲመትነ አስመራ። ኤሪትርያ ዐድና ተ ወዓሲመትነ አስመራ፣ ገድም ኩሉ ትካሸፈ ለአትማሰሎት ወታሪክ ለስኒን ሰተራ፣ እብ ኪለዋት ልትዘቤ ለደሀበ ወበኬ የቲማይ አቡሁ ለጀላብ ከድረ አክረራ፣ ክኒ ተገብእ ለአማነት ልሰአል ለይአመራ፣ ወምን ደለዩ ዋልዳይ ሸሂድ ባይት ወለትደረራ፣ አርዱ መሸንሸና ዐሪቡ ወለገበና። ገኖበትነ በሌድ እት ህጅረት ወአጭምነ ሰበረ ወካጥርነ፣ ፍራስ ዐለው ወሐዩት ውላድ ለእግሎም ባልሐነ፣ አዜመ ህሌነ እብል ከድረ ምንክም ከሬና፣ አዜመ ህሌነ ኒበል ከድረ ምንክም ከሬና። እለ ቀሲደት አዜ ዲበ ጽበጥ ለናያ ሐጠር፣ ጠቢዐት፣ ፈራሰት ናይነ ሙጅተማዕ ለናይና ኩሉ ክምሰል ልትዓክስ። ፈክመ መስል እቼ። ዲብ መናሰበት ተ ጠብዓን እለ ቀሲደት ለትፍግራ ለቀደርከ፣ ሀል ለገብአት መናሰበት ትግበእ አው ሚ መናሰበት ግኒ በል እንቀድር ዲብ አፍገርከሃ? እለ ቀሲደት ግሩብ ዐለ ናይ ሸባብ፣ ፈዲበ ግሩብ ዲብ ልትሃጀከ ዐለው፣ እብ ክሱስ ናይ ዒድ እስትቅላል ወዒድ አሰውራ ወዒድ አሹሀዳ እብል እንተ ልትሃገው ፈለልትወቀል ወለትደሀር ዐላ። አዳም ሰሩ ኢጃቢ ልብል ወሰሩ ሳልብ ልትሃጌ ክም ዐለ ኬፉ። ፈአነ ምነ ነትበገስከ ሄኔ እሊ ኩሉ ዲቡ ትናቀሾ ህሌኩም ናይና፣ ናይነ ሰበት ገብአ፣ ሄነ ኩል ወቅት ናይነ ናይናቱ። እምበሌነ ሰብ ኢነምር እግሉ እንዴ ቤልኮ ሄነ ምን እለ ትበገስኮ በህለት ክም ንዛም፣ ያኒ ተዕሊቅ፣ አነ እት ገበይ ዐልኮ ወክም ንዛም ተዕሊቅ ሄነ ለብዳያተ አሰብጄኮ በህለት። ሐረ ላኪን ለመርሱም ናይ አትመም። ግሩም። ጠብዓን ለሽዑር እንተ ወጠን ሄኒ፣ ዝያድ ኩሉ እግል ወጠን። ፈወጠን እግልከ ክም ሻዕር፣ ሚ ተ መዕነት ለናዩ፣ ከፎ እግል ትውሰፈ ወከፎ መህየን መዕነ ሸርሕ እግል ትቀድር። ወጠን እምበል እሊ ወጠን ዮመተ ኤረትርያ ተሐተ ሐንቲ እሊ ንዛም እሊ፣ ከፎ እግል ልግበእ ዐለት እግሉ ትብል፣ ሹሀዳ እንዴ ዳፈዓ ዲቡ፣ ለወጠን እሊ ዮመተ ለንዛም ክም ምራዱ ዘልም እቱ ወልብል እቱ ክን ህለ። ፈወጠን እግልከ ሚ ቱ? ወጠን እግልዬ ወጠን አርድ ዛይድ ገቢል፣ አይዋ። እብ ዓመተን ዛይድ ዕልም፣ ዛይድ ተዕሚር፣ ዛይድ እቅትሳድ፣ ዛይድ ቃኑን፣ ዛይድ ዐዳለት፣ ወጠን ለልትበህል እንተ መርሱም ናየ ነዘረት ናየ ከምሰል እሊ ቱ። አርደን ወበሕረን ኩሉ እንዴ ትፈናተ እንዴ ትወቀል ወትድህር። እሊ ዮም ለሸዐብ ኤረትርያ ለህላ፣ እት መሽዐተር ወዲብ ዐለዮ ወዲብ ልጁእ ወዲብ ዐዛብ ወዲብ ክርበት፣ እሊ ከፎ እግል ትውሰፎ እነ ቀድር? እሊ ዲብ ሸዐብ ኤረትርያ ለሐስል ለህላ ክል ወቅት እሙር ቱ ወርኡይ ቱ። ወኩልነ ነአምሩ፣ ያኒ ጆር ቱ ወዝሉም ቱ። እብ ቃኑን እግል ዐድ እብ ቃኑን እግል ትትሐከም ሀለ እግላ፣ ወእብ ዐዳለት ትትሐከም ሀለ እግላ። ተዕሊም ዲቡ ትመርክዝ ህለ እግላ፣ ወዲብ ብና ወተዕሚር እግል ትመርክዝ ህለ እግላ። እምበር ዲብ ካልእ፣ ያኒ፣ አነ ኖዕ ምን ዝሉም ቱ፣ ስከ ፊ ዝሉም ቱ። ወሸዐብ ኤረትርያ ነብር ህለ ዝሉም ቱ፣ ላኪን እንሻለ ነሃየቱ ገብእ ወትሐልፎ ብል። ግሩም። ጠብዓን ከማ እግለ ትቤ፣ እሊ ለሸዐብ ኤረትርያ ነብር እቱ ህላ ዝልም ወነፍስ፣ አው ገሮብ ለሸዐል ምኑ፣ ወክምስል እግል ንውሰፍ እሊ ፍለው እግል እሊ ተየልል እሊ ለሸርሕ የኒ ቀሲደት ምን ተሀሌ እግልከ እግል ተስምዐና። አይወ፣ ቀሲደት እግል ልሸሬሕ ሰፊር ገቢል ትብል። አይወ። ሰፊር ገቢል ንስሜከ መሰፊር ቀድየት። ሰፊር ገቢል እንተ ወሰፊር ቀድየት፣ እብ አዚምከ ከድማ ጁንዲሀ ጋቢእ ዋርድየት፣ እት ለጊስከት አሰምያ መስከብ ሕሹም ገቢል፣ መስከብ ሕሹም ገቢል ታሪክ በወህውየት ከድራ ስሜታ ሚዶል ገብአት በህለለት። ዕንቀት ጣውር ጀላባ ወደም ሸሂድ አማነት፣ ዓለም ትጃገር ቀበት ሃይሞት ወአለሚት እግል ትወቅል ስሜታ ወትበልብል ከድራ ዲብ ሐረር። አተንሴኒ ወሓሎት ተንሱኒ ወይባ ዕላመትነ ምርት ተ ወቃሊ ተረባ፣ ደም ውላድ ሰርጌናሀ ወዱልያም ሀለው ሕጌሀ ወገለባ፣ ዓሊ ቦለ ዋልደይት ብሸራት ወአስፍልም አጥሐንኪ፣ ገሺሽ በሊ ወመሌሕ ለዐይሮ ሀለው ፍሬኪ፣ ገምለ ህሌኪ ትሰርገይ ለዕጉል ጤዋኪ፣ ህርከት ወለ ያንዲኑ በሐዲስ ገንጊእ ሀለ ሽፍርኪ፣ ላተ ፊናየ መትአመሪት አውሳፍ ሀለ ግራዬ። አይወ። ብላመ ሐቆ ደልም በረት ከረ ወመታዊት ለአትትወራዕ ኖር ለብሰ ወጠሃረት፣ ዕሌል ገይሰ ሰበባ ጻቀት ተርፍ ወጥሪት፣ ሐጋይ ምስል ምሽዊታ ድግም ገብእ ኤተቢት፣ ግንባር ለታሪክ ሜሩሰ ማርየት ተአምር ወትዊት። እበ ተለዋ በኬ ተርፈት ወትአንን ደርስ ዐለት ምን ቅብላት ኢትትሀኬ ወኢትወንን፣ ግራኩም ጸልመተ ድጌሃ መሽግ ገብአ ወበይን ከላዊሀ ደብአው ማሕድ። ዕልም ተርፈ ወዲም ስራፈትመ በዴት ዐመይትበ ወያሲን። አሌፍደ ለትዐለም እያድ ክሩይ ዲብ ስፍር ወድ በዐላቱ ሻንን ፈቴሕ ዲበ ወለአስር ተላይ ኢኮን ሐዲስ ለሄሮደ ለአትባድር፣ ተላይ ኢኮን ሐዲስ ለሄሮደ ለአትባድር ቃድረት ሀለሁ ፈልሕ ወተንክር ነቤዕ ተባረ ወለሐርጤት ዐውተ ለሐደ ወነስር። ሻዕር አድም፣ ጠብዓን ዲብ ዐድ ልግበእ ወዲብ ካርጅ ወፍንቱይ ዲብ ካርጅ፣ ሸዐብ ኤረትርያ እግለ ክሩይ እቱ ህለ ዝልም ልግበእ ወእግለ ክሩይ እቱ ለህለ ጃውር ሕክም እግሉ እግል ለሸርሕ ዲመ ዲብ ጅኔፍ ልግበእ ወዲብ ለትፈናተ አማክን እንዴ ዘሀረ ጠብዓን መቃወመቱ ለአሰምዕ። ፈምን ድምን ለመቃወመት ላኪን እብ ገበይ ሽዕር ዶል ገብእ አጊድ ሰኒ እግል ተአድምዕ ቀድር። እንተ እሊ ሙናሰባት እሊ እንዴ ሐደርከ ለትፈናተ ሽዕር ትቀድም ቃድር እንተ፣ ከፎ ሸርሖ ግና። ለሰኣል ወደጋምከ እግልዬ ያሬት። አይወ። ዲብ ካርጅ ዲብ ጅኔፍ መሰለን፣ እግለ ንዛም ለፈድሕ ወለትዓራት እንዴ ወዳ ርሳለቱ ለሓልፈ ለበረ ሸባብ ልግበእ ወካሰተን ዲብ በረ ለነብሮ ኤረትርይን። ፈእንተ ከም ኦሮ ኤረትሪ ወፍንቱይ ህዬ ከም ሻዕር እተ ሙናሰባት እንዴ ሐደርከ ሽዕርከ ለትቀድም እቡ በክት ተሀየቤከ፣ እብ ከፎ ገብእ ወሸርሕከ ግና። ወላ አነ ዲቡ ናይ ጅኔፍ ዲቡ ሐተ መረት ለሐደርኮ፣ ናይለ ሐተ መረት ያኒ፣ ለንጃል ለነዝመ ዐለው ምኖም ቱ በክት ተሀየብኮ። አይወ። ዲበ ሄነ ቀሲደት እብ ዐረቢ ተ ለዐለት ያኒ። አይወ። እብ ዐረቢ ተ ለዐለት። አይወ። እብ ዐረቢ ተ ለቀደምከ። እበ ብዕድ ናይ ኤረትርያ ህዬኒ ሚ አሽዓር እንተ ትግረይት እንሰምዕ ጸንሐና ወብዐረቢመ ቅዱም አነ ትብል፣ እበ ብዕድ ቀውምያት ኤረትርያ ሙምክን እንተ ለትቀድር በህለት ቱ፣ ለናይ ኤረትርያ። አይወ፣ አነ ከትብ ጠብዓን ብሌን ከትብ ወትግረይት ከትብ ወብዐረቢመ ከትብ። ረክቦ። አይወ። ሙምክን እበ ናይ ብሌን ቀሲደት ምን ብከ ወአስማዕካነ ለፍርሰት ምከ እግል ሀበ። ኦኬ፣ ተማም። ሰላም፣ ሰላም። ሰላም አጀ ሰንደነክ ማይ ከውብሊን፣ አንግን እንተ ኡኽራ በሐር ጌብቲን ነእኼር ቋልግኒን፣ ሰፍለልቶ ግኒን ሸቆይ ደሀይኒን፣ ጋይሮክም ጃርልሺ ወኩን፣ ዋስቱንዬ ክር ጃርደን ብእንተልሳደኩን፣ ከውሲ ሰፍለልቶኹን ገለ ደለይዶኽ ግምደነን። እሺበ ድብር ቦርድ ሰላም የለም ቋልደነን፣ ናሲ ኢልረስ ባርገን አለትርየ ፈርደነን፣ ሐልሐል ማይ አዋልድ ገበይ ለቦዲ፣ እንከ ወመዓርክ ካርደነን፣ ለበኪል ኔጌት እሰንተ ዐይብ፣ አወኦረኒ ረገእ ኢደነን። ሐልሐል በጎስ ጳልስ ተቲለ ኩንን ክሰራ፣ ንሎቺ ኸፎርቶ ኩላውደን አደራ፣ ልግንትስ ተመም ድረክ ይድናሲ ከአትራ፣ ጊትር ባርግሪ ብንዊስ ትሪስክ አስመራ፣ አው ንግንጆ ሚትራ፣ እንትሮግን ወንቀራ፣ ኩላውዶን ተስረክ፣ ጠውቄ ኹረ ንር አደራ። ደከፊሸ ዓሲመቲ ነሪ ንርትል ቃስ ነኩን፣ እስከ ወለድም አሐዲ ንርትል ምሄርስ ነኩን፣ ሸኹሽ ተክስኽር ንርትል ምኹር ነኩን፣ አሚ ደኸይነ ዕዳጋ ተኸትል ሺራኽ ንርትል እክብስ ነኩን፣ ኩዱ እርጉኽን ታሚትነ፣ ናንኸይነ ሰላም እንሸቅ ነኩን። ጌረማነ እንቲ ግኒነ ገሽሪ፣ ቂረ ገንጀ ገብሪ ኩሌነ በኺሲ፣ አጀ ኩኒሌ አጀኸ ቃሲ፣ ተምኔትነኩም ሞዳይ ታሚትረን ተረኽሊ፣ ሰላም ግን ታሚትረሪ፣ ሰላም ንኸላር ጀረብነሊ፣ ሰላም አረር ስረንግ ናንኸር ሐየምነሊ፣ ሰላም አረር ስረንግ ናንኸር ሐየምነሊ፣ አውስኮት ታሚት እርጉኽ እንጀ ኸሪል ንስተናሕ ግን ኩካርንግሊ፣ አውስኮት ታሚት እርጉኽ እንጀ ኸሪል ንስተናሕ ግን ኩካርንግሊ። ምነ አሽዓርከ እግለ ፈናኔን ናይ ኤረትርያ፣ አዜ ለቀንጾ ህለው ልግብኦ፣ አውመ ሄን ቀደም እለ ሐሉ ለዐለው ፈናኔን፣ ሙምክን ቀሳይድ ሃይቦም ምን እንተ፣ አው ግረ እለ፣ እሊ ላቱ እግል ሕላይ፣ አብ ሕላይ ካብ ልእከት ሰኒ ለሓልፍ ለትብሎ አሽዓር ምን ለሀለ እግልከ? አይወ፣ አነ ቀደም እለ ለአክዎም ሀለው ፈናኔን ወእላመ ሐር ከማን ረከቦም ገብእ፣ አነ ምሽከት የለቤን ዲና እሊ። ላኪን ለአክዎም ምስሎም እላነ ምስልዬ ይላነ፣ በስ አነ ለወቅት ለሀ ህይቦም ዐልኮነ ከተብኮ ህይቦም ወምስሎም ድልላ ስትላ ፋግር ኢኮኒኒ ወምስልዬ ይህላን ያኒ። ላኪን አነ ናይ ወጠን ለከስስ ክል ወቅት እብል አሕተፍዝ እግል ወጠን እንደ ቤልኮ ለከርየ መሕተፍዝ ቤሃ አነ። ግሩም። ዐን ኤረትርያ ብዝሓም ሹዓራ ወብዝሓም ፈናኔን ህለው እላ ወዲብል ዔማት እሊ ሰን ርዝቅ ተግኒበ ለእንቀድር። እንቱም ለሹዓራ ኦሮ እግልኩም ለከምክም መሕበር ዋድያም እንቱም፣ ሙምክን ሕድ ለሰዱ ዲቡ ወሕድ ለተዓውኖ ዲቡ፣ መሕበር ለከምክመኩም፣ ለተዋሱል እጅትማዒ ዮም አዳም፣ ጠብዓን ለገበይ ሰን አትሐጭረየ ህላ ወሰን አቅረበየ ህላ ላመ መሳፈት ረያም ምን ጸንሕ። ፈዲብ ኩሉ ለዓለምመ ለሀሉ እንዲኮን፣ ፈእሊ ተዋሱል እጅትማዒ ሰበት ህላ ክምሰል በክት ንትነፈዕኩም ቡ መሕበር ዋድያም እንቱም አውሳም እንቱም መሕበር። አይወ፣ ብነ፣ አይወ፣ ነዓም፣ መሕበር ብነ ኡሱሳም ሕነ ወለመሕበር ሄነ ብኩት ቱ፣ ወሹዓረ ሄነ ሙትመክኒን ሹዓረ ናይለ ሳሐት ሀለው ዲቡ፣ ወኬትበት ሀለ ዲቡ፣ ቅሰስ ለከትቦ ሀለው ዲቡ፣ ምራጅዒን ብዲቡ፣ ናይ ነቅድ ከማን ሀለው፣ ያኒ፣ ሽዕር ከፎ ክምሰል አያተ ለሰሕ ወአያተ ለኢሰሕ ከማን ሀለው፣ ያኒ፣ ፈመጅሙዐት ብነ ኢታን ትሰመ። ጠብዓን፣ እተ ሹዓራ ብላድ እምብላ በዐረቢ ወእብ ትግሬት ሄኒ ኢታን ሳምያም ሕነ። ህሌት መጅሙዐት። ግሩም፣ ግሩም። ዲብ ኤረትርያ ጠብዓን ከመ ኩነ ለእንደልዮ ዮመቴ ብዝሓም ስጁና ለው እታ፣ እምበር ፍርድ ወእምበር ሕክም ወእምበር ሐቴ ጀሪመት፣ እግል እሊ ዲብ ኤረትርያ ለህላ አከይ ፍርድ ወካሰተን እግለ ስጁናም ዮመቴ 20 ሰነት፣ 25 ሰነት ለወደው ህለው ዲበ ስጅን እምበር ፍርድ፣ ፍርድ እንዴ ቀርቦ ወላት በህለት መዓና ዘንቦም እንዴ ልትአመር። ፈእግል እሎም ለአፍገርካሁ ሽዕር አው እግል እሎም ለአፍገርካሁ ለገብአ ናይ ሕላይ ምን ለሀለ እግልከ ህዬ? አይወ፣ ክል ወቅት ጠብዓን ክማ እንደ ቀደምከ ለቤልኩ፣ አነ ክል ወቅት ምን ወጠን እንደ አስተብዴኮ፣ ምን ኤሪትርያ እንደ አስተብዴኮ፣ አኳን እንደ እሸምል ተርትብ፣ እንደ እሸምል ትለገይስ፣ ፈህሌት ገሲደት አነ ለከተብኩሃ፣ ዲብ አክር ኤርበይት ትብል ዕንዋን። ፈእለ ሄነ ምን እሊ ቀደም ሸህር ወክኔ ከተብኮ ሐዳስ ተለ ኤርበይት ትብል። እለ እግል አስማዕኩም። ያሬት፣ አይወ፣ ያሬት ተሰማዕናተ። ኤርበይት ምርኤኩም ዐርበ ግሩም አውሳፋ። ኤርበይት ምርኤኩም ዐርበ ግሩም አውሳፋ። ዐደል ወይድ ድርፊት ብርት ዕላመተ። ለበርሸም ውሕረት ክሪት ረትቀጣፋ። ኤርበይት ገብአት ስሜተ፣ ምን ወድ ረአሰ ወአስላፋ፣ መተክርያይ ሰአነት መሽክ ትግበእ አዋሳ። ምን ሰአልኮ ተዐዴት ቤለውኒ፣ ጥምዕት እንተ ወቃበት፣ መረብ ሴቲት ወዐለቴና፣ ሕፍን እንተ ወሻፍገት፣ ካየደቱ ደም ውላድ፣ መጠት እንተ ወጃርበት፣ አበርበረት ገመኔ፣ እንት ትዋለብ ሬድአት። ሰላም ጀላብ ዕዳያ አርመሸው ለግንባር፣ ሕጌሀ ዐላ ልሽህድ ወራር ደርብ ወራር፣ ይሱራተ ኡረደዋ ወይሞዳየ ጎንደር ወበሐር ዳር፣ እምበል ሰጋድ ዔረቱ ሕራበ ገብአ ዋጠው ክራር። በነ ኢኮን ለጌሰት ፊነ ሸሂድ ገረረት፣ አጅለ የተመ ውላዱ ወእሲቱ መበለት፣ ለሐመት ይተንተነት ወህዲት ይአንአሸት፣ ገቢል ዘለላ አሙድ ገብአው ከራመቱ ከየደት፣ አየ ህሌኩም ውላዳ። አየ ህሌኩም ውላዳ ወእብ ስሜተ ለትውዕሎ፣ ለትወለደ አምዕል መልሐግል ለሒለቱመ ምን ፈልሎ፣ ሰአልየ ምን ግምሽ ናፌዕ አነ መዐድሎ፣ ግሉል ለትርኤቱ ወዴ ወሐዋን ኩሉ ከጅሎ፣ አክጀልኩኒ ዮመቴ። ቀጠጦ ሽብ ወቀድዋት ዐገት ገአኩም ዲብነ ወሰርዋት፣ እት አካን አካን ትትከመሮ ጅግረት ወዱ ፋሻት፣ ዐድኩም ውርድ ዲብ ሂታ ጀምሩክ ትሰአሎ ወእሽትራካት፣ ዐጀ ዐድከ ትብሎ ወትካፉሎ አፍናካት፣ ፋድዕ ዘርኢኩም ወዱ ወቀሺማይ ባዲ ነውያት። ምነ እሙር ዐናዊንኩም እነ ልብላዱ ተምሩ ነሕው ምንዓጠፍ ኸጢር። ገለ አማን መስሉ ልብል ሕፍቲር ሕፍቲር፣ ወገለ መውላድ ተውብ ፍንጌኩም ግሳይ ከልኡ በጢር። ሰርኩም ሺመት ለሐደ አጅለ ብጉስ ምን በዲር፣ ሕምሰ ግምሶ መቅርሕኩም ገቢል ይርሀ ምኑ ወአሲር። ለደንገረት ምን ግሳይ ወለት ቀደመት ኢትከፊ፣ ሀብናሀ ወሬደ ንኡሽ ሐዲስ እንቱ ዳሊ፣ ወነሰቱ መርዓዊ እምበል ለአተር ኢዶሁ ወመርዓቱ ትደፊ፣ ጌሰ ዲበ እብ ንኡሽ እንታክብ ዐልቀቱ፣ ወዳሩ ለሐደ ይማሜ። ተሌቶም ቀዳም ሰኔት ትምኔት ባታት ዐለት ወሕጤ፣ አተክረወ ውላድ ቤት ቀዳሚት ፊነ ይሐደው ወሐስቤ። ምን ደብሬሁ የአባራ መሲሕ ወለ እስሌማይ፣ ሀሌከ ፈልፈሎት አድሄነ ዋርሳይ፣ ሀሌከ ተወርዋሪ ሽደን ኮከብ ሰማይ፣ ስልቲ ውላድ ሳዋ ቅዱም ወለ ምግባይ፣ ዲብያ ከውዴ ትርጊእ ወለ ሽንቲ ብዕራይ። አድሄኒ ኮሚዳ ወሀበኒ ድራር ላሊ፣ እንታቱ በርሃተ ዮመ ክማሌ፣ ሐምርግ ገዝረጋ ይትሐምረገት ይጨሬ፣ ድወል ፈለል ከምብራጦራት ሕልፍ ደርጊ ወህይለ ስላሴ። ዘከርዎ ሽሂድ ለተርፈት ክል አካን፣ ተረጅ እንዲ ኮማንደር ወቃእድ አርካን፣ አጅለ ሐልፈ ሕርየት ግተእ ወልውል ወትዕበ ፍናን፣ ኢዳገመ ግብቱ ወይአባረ ምን ትርሃን፣ ባርሀት ዐለት ንየቱ ተበዕ ወባል ኢማን። ዲብኩም ሐድገየ ሸሂድ ለአማነት፣ ዐስከር ለዐልኩም ወደረሰ ዕልም ወከልወት፣ ተአኖከ ህሌት ገበይኩም እግል ተዓዩረ ዲብ ሐረት፣ ረድአወ አበውኩም ምን ረአስ ንዋይ ወገርሀት፣ ግዱዕ ኢተርፈ ወየቲማይ ይመሕከት፣ አዶረቶም ግራሃ አንስ ወለተብዐት። ምን ደለዮ አሲር እብ ግብቱ ሐምድር ልትሃጌ፣ ሚ ተዐገቡ ወከስለት ለእበ ልትፈሌ፣ ባይት ድሩር ውላዱ ሕርመቱ ተአንን ወትበኬ፣ ምን ምዕል ምዕል ተዐልብ ወወሬሕ ስርቀቱ ተአኖኬ፣ ለዐይረኒ ገብእ ሻንን ወእሽፍሩ ለአትማሴ፣ ምን ለትረክብ ምን ግፋይ ትሰአል ህሌት ወተሐዴ። ኒሽ ሐዳስ ዲብ ሂታ ሖጠ ከርተመት ወሐጢን፣ እንቱም ቱ ነስረተ እም ናእሽ ለዘለመት እብ ስኒን፣ ጃምዐት አክሻክ ለደረስኩም ወሰልፍ ሰልፋይ ደረጀት መስኪን፣ ወክላፍኩም ዒደ ነአውዶ ቅምሽ ኢልትፋወሽ፣ ዒዳሁ ልፍዴ ወልኢከሎ መትናካስ ቅሽን ቅሽን። ሰኒ ገድም ረኤናሀ ለአባቡይ ግምሽ ኢተአሻቅር ዲብና፣ ሚተ ለእግለ ወዴት ሚተ ለእበት ሐልፈና፣ አካን እግል ትብጸሕ ዐለምናሀ ምን ማልና፣ ረሐ እግል ትርፈዕ ወለ ዐድና፣ ምናተ እብ ዐክስ ጾር ገብአት ዲብና። ያሬት ሸሂድ ምን ደለአቀብል፣ መካሪት እገሮም እግል ልርአ ወለአምር፣ ማል ሸዐብ ዲብ ሚ በደ ሕሳብ ወለድ ተልትል፣ ላኪን ከረች በልዐዩ ጋብአት ወሐሻይል። ደንጎበ ፊናዬ ልብኩም ኢትሆበል ለአመት፣ እግል ኢትትሌኩም ሕመቅነ ወዴተ ወሳከት፣ ወእግል ኢትምራሕ ለገበይ ህተ ኢተአምረ ባድየት፣ መዳናነት ቅንቤት ወቀያ ህምል ተሐደው ዋጥቀት፣ ነውሀል ዮም ለዐለ ላሁ የክሩጅ ምን እስላቢህም ርጃላ፣ ፍረ ገብአ ግና ወየስሬት፣ ነውሀል ዮም ለዐለ ላሁ የክሩጅ ምን እስላቢህም ርጃላ፣ ፍረ ገብአ ግና ወየስሬት፣ ፍረ ገብአ ግና ወየስረት። ተማም፣ ተማም። ዔርበይት ትወስፍ፣ ዔርበይት እግል ኤረትርያ ቱ፣ ዔርበይት እግል ለእም ኤረትርየት፣ እግል መን ወስፍ እበ ህሌከ ለዔርበይት? እለ ዔርበይት፣ አነ እግል ኤረትርያ ወስፍ እበ፣ ወኤረትርያ ያኒ ሸዕበን ወአርደን ቱ፣ ወምስል በሐረ ያኒ ኩሉ እወስፍ እበ ወእግለ እገስድ እበ፣ ወእለ ያኒ ምስለ ሰላም እተ ዐድ ለሐስላ ወለ አቅዋዊ ለሐስለ ወብሊታት ምን እሊ ልትበገሰ ተ። ለቀሲደትከ ዲበ ጽበጥ ለናየ አትዐገቦት ወሕሜት እብ ብዝሐ ዐለ ዲበ ጠብዓን፣ ፈአየ ጀሀት ተ ለእግለን ተሐሜ ወእግለ ተትዐግብ ለህሌከ? አይ ክፈል ምነ ሙጅተመዕናቱ? ናም፣ ህተ ጠብዓን እለ ብስፈ ዓመ ኩሉ ሸዐብ ኤረትርያ ለሀፈተ አኮ ሄኒ ዝሉም ወዛልም ነገብአ፣ ክል አካን ክፉል ቱ አኮ ሄኒ ለዝሉም ቱ ለአተርኤቱ ወደ ሀላ ወክም ዐለ ኬፉ፣ ለዛልም ክል አተርኤቱ ወደ ሀላ ወክም ምራድ ሄኒ ለዐርግ ወልትከረ ሀለ፣ ወምን ክም ምራድ ሄነ ዶልከ ዕዳገ ሐተ ለአትየ ሀለ፣ እሊ እሙር ቱ። ለካልእ ለክፋል ሄነ ዲብ በረ እብ ስሜተ መኢል ካህን አው ፈትረት ፈትረት ክፋል ኦሮ ወዴ፣ አው ሕዝብ ኦሮ ወዴ፣ አው መነዘመት ሐተ ወዴ። ወላኪን ለአካን ኢልሐልፍ፣ እሽትራካት ሸህርየ ልሰአል ወዋጅባት ልሰአል ወለተልዩ ኪነ ማለት። ፈበረ ለሀለው፣ ዲብ በረ ለሀለው መፍሩድ ሐተ ኢደነ ገብአ አዳም እግል ወጠን ወእግል መዋጥን እግል ልንሰር፣ እግል ልሽቀ ሀለ እግሉ በደል አሳሚ ተአትባዴሕ ወአሕዛብ ተአትፋሬሕ። ምዳገማ። ዲብ እድንያ ልዴ ምዳገማ፣ ምዳገማ። አሰር ሻም ክሰትከ ወዳገማ። ዲብ አይ መሕበር ከስተ ወዳገማ። አሰር ሻም ክሰብከ ወዳገማ። ሸለምለማ። ዲብ እድንያ ልዴ ምዳገማ። ሸለምለማ። ዲብ እድንያ ልዴ ምዳገማ። ሸለምለማ። ዲብ እድንያ ልዴ ምዳገማ፣ ምዳገማ። አሰር ሻም ክሰብከ ወዳገማ። ዲብ አይ መሕበር ከስተ ወዳገማ። አሰር ሻም ክሰብከ ወዳገማ። እተይ መሕበር ከስተ ወዳገማ፣ ወዳገማ። አሰር ሻም ክሰብከ ወዳገማ። ዲብ አይ መሕበር ከስተ ወዳገማ። አሰር ሻም ክሰብከ ወዳገማ። እተይ መሕበር ከስተ ወዳገማ፣ ወዳገማ። አሰር ሻም ክሰብከ ወዳገማ። ዲብ አይ መሕበር ከስተ ወዳገማ። አሰር ሻም ክሰብከ ወዳገማ። ሐሪረት አፎር አሕመድ ሰአንኪ ህዝብኪ፣ መዓገብ አልቤታዮ ለስካለት ሖጀብኪ። አምዒ ጀምለት ለውለ እብ ሰፍረ ምን ጽጋብ፣ አስክኪ ረከብኮ ያማደት ግስጋብ። እምበሌኪ ይትከሬ እብ ግራብ ወሪሾ፣ ልትለዋለ ጠራዒ ወዐሙር ወጢሾ። እጸሌኮ ምን ጸህየቼ እብ ገመሽ ይትሐለል፣ ተቀብለኒ መንባይቼ እብ ሽፍር ንትሓወል። ሐሪረት አፎር አሕመድ ሰአንኪ ህዝብኪ፣ መዓገብ አልቤታዮ ለስካለት ሖጀብኪ። አምዒ ጀምለት ለውለ እብ ሰፍረ ምን ጽጋብ፣ አስክኪ ረከብኮ ያማደት ግስጋብ። እምበሌኪ ይትከሬ እብ ግራብ ወሪሾ፣ ልትለዋለ ጠራዒ ወዐሙር ወጢሾ። እጸሌኮ ምን ጸህየቼ እብ ገመሽ ይትሐለል፣ ተቀብለኒ መንባይቼ እብ ሽፍር ንትሓወል።